নবতরুণী নিনর্খিত করে দৈনি মরিত শ্রেণী त्राणी किए डाकुची गो डाक शुणी जाती मोर भय लागुची गो मना मोर गई पान भागी खाई गी उठाई मना मोर गई पान भागी खाई मामो की उठाई जुवा बिला कुराखिण मन बहुची रेडी साइकल बसी मजारे कबूले मुई ढुलिया बिला टाउन रे कारोबार कारो जाऊची गो
Mamu go. Aja kucho maso canto na y paso go le duro de eso. Aja kucho maso canto na y paso go le duro de eso. Swami bichedore mono, gari moru jingo. Mamu go, kiye dako dela ke uade gola go kichi nai kohela. Oro quito bole muto, feri jau jigo. Mamu go, kahla je daklo go. Kietsa rakhi jon go. দেখে দেবো কাইটিকে হয় গো ললিপপ গুটে দেবি গো 5 টাকাটা হয় গো এটা মামু কাপড় দাও এটা হচ্ছে গো মামু বলো তো কাঁ লাগে ডাকলো গো হয় গো ছমা ছমা হয় গো আমার ইলেকট্রিক যাইতলা হয় গো আমার পিতে কিনা আমার লোভর কাই গো তোমার লোভার কি হকমেন্ট তো আমি কই পারিবি না হেন্দা গে ডাকি দিব না হয় গো কেন হচ্ছে গো এ মা হয় গো এরকম जो प्रोसाई মেলেরিয়া সাই নাই হয় গো মেলেরিয়া প্रोसाई কি যাই ছাড়ে পলে যান হ্যাঁ গো বলে ভেটে মু তো হাতি বলে বেটো হଉ গো মামু যাও ଟିକେ ଦେଖି ଦୁଖାଇ ରି ଆଉଛୁ ହେଲେ रोटे डेरी है नाले नहीं है माल दियो मार थाई तो गई मदे तो निसाब न बड़ा राजी पेके के खाली अच्छी जे हेतरे भी निया है जू ए महेंद्र बाबू पुराना भाजी की रखी जड़े उठा ने जाड़ा भाटरी जाए डायरेक्ट बाकरू थरा ओ महेंद्र बाबू आ गया डाकी दिलो जो आसी जाईती किया की काकू डाकी दिलो काकू डाकी दिले मथे मने ना आमी बोलाऊ तब पूरा बेंसुरिया है जाऊ जो अब तो निसा आगा दिए धर देबे के तुमको आले हो धर दवा देखिए आगा उठो उठो हारी लुकर ना छुले है वो ना छुले भी काम आए हुए हां मते ठीक निसा आले तुम सारे तुम जो काम करवा केला आगा हमको तो गुड़ नहीं मन नहीं काम करो ना हाले तो हमें नहीं मानू आ बिल्कुल हमें जानी जू हां आगा असले हमर भाभी स्त्री आसी गले ओके बोले तुम जो मेलिया साइकिल जाइतला आज कुसना पी हां पठाई देई पुनी है बेटा आउ है बेटा माइकिने तो नाइ पियती है डाउट अछि मोर खुजी जाइती तुमको आउ मते खुजी जाइती हेकरी बोले মই भी जाई जे हेकरी आउ दूध दूर बाई देकिना आसे बोले दु बेला मैं जाई तो छाड़ गंड गंड को दूर कहीं नहीं आते मैं क्या करके है हां जाओ ती जो जो Hai go mamu. Oh. Ani demi go. Ani demi.
ଆଣିଦେବି ଗୋ ହଏ ଗୋ ମାମୁଁ ତମେ ବହୁତ ଟାଉଟ ତେନା ଗୋ କେନ୍ତା କିନା ଭାଙ୍ଗି ଜାଣିଲୁ ବୋଲି ତମେ ପଠେଇ ଦଉଛ ମେଲେରିଆ ସାଇଆଡେ ଏତେ ବଡ ଅଧା ରାତିରେ ଆମେ ଖୋଜି ଖୋଜି ହାଲିଆ ହେଇଗଲୁ ନା ଗୋ ହଏ ଗୋ ତମ ବର ମାନେ ମଧୁଆର ହେବେ ଯେ ମତେ କହିଲେ ହେବ କାଇଁ ବେଲେ ତମେ କେନ୍ତା ସେ ପଠେଇ ଦେଲ ଗୋ ମଧୁଆ ଲୋକ ତ ଏଠାରେ ଆଜି ଇଚ୍ଛା ଖୋଜିଲେ କାଲିକି ହଠାତ୍ ସେନ୍ତା କଥା କାଇଁ ମତେ କହିଲେ ହବା ବେଲେ ମାମୁଁ ଟିକେ ଦେଖେଇଦେବ ଦେଖେଇଦେବି ହଏ ଗୋ ଏ ମା ହଏ ଗୋ ତମେ ଯେତେବେଳେ ଏଇପଟେ ଗଲ ମେଲେରିଆ ସାଇପଟେ ହଁ ଗୋ ସେ ଯୋଉ ଆମ ଗୁଗୁଆ ରୁଟରେ ଗଲାବେଳେ ନାଇଁ ମଧୁହାଟି ଅଛି ହଁ ଗୋ ମାମୁଁ ସେ ମଧୁହାଟିରୁ ଆସୁଥିଲା ବାବୁ ସେନ୍ତା କଥା କାଇଁ ବେଲେ କେନ ଅଛନ୍ ଗୋ ପୁଣି ମା ମେଲେରିଆ ସାଇକି ପଠେଇ ଦେଇଛି ଦେଖେଇଦେବ କାଇଁ ଟିକେ କାରଣ ଦେଖେଇଦେବି ଗୋ ମା ହଏ ଗୋ ଆମର ହଜବେଣ୍ଡ କେ ଟିକେ ଦେଖେଇଦେବ କାଇଁ ଦେଖେଇଦେବି ହଁ ଗୋ ତମେ ଖୋଜି ନେଇ ପାର ଡର ଲାଗୁଛେ ଗୋ ଡର ମାମୁଁ ଲାଗୁଛେ ହଁ ଗୋ ଏ ମା ଡର ଲାଗୁଛେ ଯଦି ସାଙ୍ଗେ ଦେଇ ଦେଇପାରେ ହଁ ଏଟା ତ କହୁଛେ ସାଙ୍ଗେ ଦେବି ଗୋ ମା ଦେବ ତ ଚାଲ ଗୋ ମାମୁଁ अरे मैत्रे आसा एଠିକି आसा मैत्रे ए इयाडे आसा तो ଟିକେ ଗାନ୍ଧୀ मैत्रे इयाडे ए प्रधाने ହଁ मो मैत्रे डुंगुती କିଛି ଜାଣିଲା ଲେଖେ माल ଟିକେ ଆସ ଟିକେ ମାରଦବା ଜଣକ ପେକେ ପେକେ ବୋଳି ଯେ କିରା କରବା ଓ ମହେନ୍ଦ୍ର ବାବୁ ଆଜ୍ଞା ତମେ ବହୁତ ମାଲ ମାରୁଛ ହେଡୁ जो गली शांति बुढ़ा बेटा हला है କୋଉଟା शांति बुढ़ा ଶାନ୍ତି ବେଳା ପାଟିଗଲା शांति बुढ़ा बेला मार दे पके गंजे सुटे मार दे जेडू ए गारे तो गंजे प्रबल नाही ନାଇଁ ପ୍ରବଳ ଗଲେ ନାଇଁ बिल्कुल नाही मारदली हेले मुई खाली बनवा आज जाउदी ବଣୁଆ ଯାଉଛ एकरे एकरे पळू दे भेला ହାଡେ ଯାଉ ନାହିଁ कोड गी ହାଡେ ଘୋଡାଟା हमें घोड़ा था घोड़ा लगी ढुड़ा ଘୋଡା ବୋଲି ହଉ ओहो हम घोड़ा ତାଙ୍କୁ କାଣ୍ଡରେ ले आइले ଆସିଗଲେ ओ गरी बोले फिर ଖୋଜିଲେ ଯାଇ ନା ଆଉ देखाई दे हो आज खोजा ଏତେ ଭେଳି ଭିତରେ କୋଉ ଭିତରେ ଥିବେ କେବେ ଜାଣିବା ए जो भेड़ी भीतर के आइले पाइबो ହଁ हेले के देखाई दे देबला कुत्ता कुत्ता देखाई देबी। हां କହିକିରି ମହେନ୍ଦ୍ର ବାବୁ आगे ଦେଖେଇଦେବି देखाई देले ଦେଖେଇଦେଲେ କଣଟି ଦବ आगे पाउ जुड़े देबी जी हेले भी ପାଉଛୁ पक्का ଆରେ ପାଉ ତମ ପିଏନି बॉयलर पुटा ना हेले देबी କହିଲେ ଫୁଟା ଦବ कराटा सह भाजी की रखी जी କରଟ ସହ ଦବ आज्ञा ହଉ ଠିକ ଅଛି आज्ञा ମୋ ସାଥିରେ ଯିବାକୁ ପଡିବ जीवा आज्ञा आओ ଆସ କହିକିରି ମହେନ୍ଦ୍ର ବାବୁ ମହେନ୍ଦ୍ର ବାବୁ आज्ञा ଆରେ ମୋ ସାଥିରେ ଛାତିରେ ନୁହେଁ आज्ञा आओ ମୋ ସାଥିରେ मुई आओ जाई जेरा ଆରେ ତମ କଣ मुई छातीरे लागो मुई कोळे आउली छातीरे उले हेली आउ को कथा बात हे जो बोले मुई पछे पछे नागी दबो କହିକିରି ମହେନ୍ଦ୍ର ବାବୁ आज्ञा ତମ କାନରେ ତ ଉଲ୍ଟା ସବୁ ଯିବେ ଆଉ आज्ञा आज किरोसिनी रे कम पड़ी थला କମ ପଡିଥିଲା आज्ञा ହଉ ଠିକ ଅଛି ମହେନ୍ଦ୍ର ବାବୁ आज्ञा ଆସ ଦେଖିବାକୁ ଯିବା जीवा ହଁ एई बटे तो କହିକିରି ମହେନ୍ଦ୍ର ବାବୁ ଆଜ୍ଞା। ଦେଖିଲ अरे आज्ञा मंदिर टा कि आपन को व्यवहार ठीक नहीं ମନ୍ଦିରଟା व्यवहार नहीं आज्ञा मंदिर टा को देखले के आबो ମନ୍ଦିର ତଳରେ ଯୋଉ ଦର୍ଶକ ମାନେ ବସିଛନ୍ତି ଏଇ ଭିତରେ କେବଳ ଯାଇ ଦେଖ ଟିକେ खाली बुढ़ी रे आज्ञा कुटे नहीं टोटल बुढ़ी କହିକିରି ମହେନ୍ଦ୍ର ବାବୁ आज्ञा ଆସିଲ हां ଦେଖିଲ ଆଜ୍ଞା ହେଲା କଷ୍ଟ ତ ତିନି ନେପରୁଟା ଜଣା ପଡୁଛି ବାସ କଷ୍ଟ ହେଇଛି ମତେ ଲାଗୁନି ଆଜ୍ଞା ଆଜ୍ଞା ଏଇ ଗଛ ତଳେ ଯୋଉ ଦର୍ଶକ ମାନେ ବସିଛନ୍ତି ସେଇ ଭିତରେ ଥିବ କିଛି ସେଠି ତ ଗାଡି ହଲତିରେ ଠିଆ ହେଇଛି ମୋ ଶାନ୍ତି ହଜା ସେ ଗାଡି ହଲତିରେ ଠିଆ ହେଇଛି ତମ ସାଧ୍ୟଟାକୁ ଦେଖିପାରୁଛ ହଁ ହେଲେ ଏଇପଟେ ଦେଖିପାରୁନ ଏକରି ଯେ ଅଛନ୍ତି ଖାଲି ନାନି ମୋଟି ହଁ କହିକିରି ମହେନ୍ଦ୍ର ବାବୁ ଆଜ୍ଞା ଆସିଲ କୋକିରି ଏଇପଟେ ଦେଖିଲ ଏପରି ଖାଲି ବୁଢାରା ଅଣ୍ଡରା ରହ ମାଇକିରା ନୁହେଁ ଅଣ୍ଡରା ନାହିଁ କହିକିରି ମହେନ୍ଦ୍ର ବାବୁ ଆଜ୍ଞା ଆସିଲ କୋକିରି ଦେଖ सीधा माइक रे फंदा है जाएगा जुड़े लुका मुट मुट डुंगुती ଉପରେ ଆମ परमती କହିକିରି ମହେନ୍ଦ୍ର ବାବୁ हाँ क्या ସିଧା ତଳକୁ ଦେଖିଲ सीधा तड़को ଦେଖ କହିକିରି ମହେନ୍ଦ୍ର ବାବୁ बुढ़ा बुढ़ी जैसा अपनी खबर खाई दे आगे फाड़ी गले पूरा ହେଇଗଲେ आइकना ହଁ
ମୁଣ୍ଡ ମୋ ମାଇଣ୍ଡ ଦୁଇ ଏକରି ହେଇଗଲା ତମେ ଯୋଉ 6-7 ମାସ ହେଲାଣି ହଁ ମିଲେକ୍ଟ୍ରି ଯାଇଥିଲ ହଁ ଏଇ ଯୋଉ ଟଙ୍କା ତ ମନ୍ଦିର ହେଇଟା ମୋ ମୈତ୍ର ତ ଖାଇ ଦେଇଥିବ ଆଗ ଖାଲି ଦେଇକି ଦେଖି ଏକରି ଦେଖିବ ଖାଲି କୁଟି ଦେଇକିନା ହଁ ପୁଟି ମାରି ପ୍ଲାଷ୍ଟର ମାରି ଦେଇଥିବ ମୈତ୍ର ହଁ ଭାଇ ତମ ମଇତେ ଭାଗ ଲାଗି ମୁଇଁ ହେଇଟା ଚିହ୍ନେ ପାଇଲି ଆଉ ଏଥିଲାଗି ତମେ ଦେବୀ ରହନ୍ତି ଶୁଣି ନାଇଁ ପାରେ ମୁଁ ଆପଣଙ୍କୁ ଆରେ ଦର୍ଶନ କରିଦେବା ଭାଇରେ ଭାଇ ବାବୁ ଆଜ୍ଞା ଟିକେ ଦର୍ଶନ କରିବାକୁ ପଡିବ ଦର୍ଶନ କରିଦେବା ଆଜ୍ଞା ଟିକେ ଦର୍ଶନ କରନ୍ତୁ ଦର୍ଶନ କରିଦେଲେ ନା ହେଲେ ଲାଗିଯିବ କେତେ ଦେବୀ ଦୁଆ ଏଇ ମତେ ଥାଉ ଏଟା ପକେ ପକେ ମାରିଲା ଗଲା ପକେଇ ଦେବ ନାଇଁ ପକେଇବ ତମେ ଲାଗୁଛି ହଉ ଡ ଲାଗୁଛି ତମେ ନାଇଁ ଦେଖିବ କେହି ଯିଏ ଦେଖିବ ତା ମାରା ଜୟ ମା ଭୟା ମତେ ଛାଡ଼ି ତ ଲାଉ ଖା ଭଲ ତା ଗାଡ ଶୁଆ ହେଲା ଭାଇରେ ଭାଇ ତୋ ବୋଲି ଆଜ୍ଞା ଆରେ ତମ ଘର ଆଡେ ତ ଆଜି ଗିଲି ଗାଳି ଦୋଲା ଲାଗାଲି କୁଲୁ ଲାଗି ଚିଡିକି ଯାଉଛି ଆଜି କୁଲୁ ଲାଗି ନାହିଁ ଆଣି ନାଇଁ ମୋ ମତେ ଲାଗି ଦୁଇଟା ପାଉଲ ଧରିଥିଲି ହଁ ମାଇକିନା ଦେଖିଲେ ରଖିଦେବେ ମାଇକିନା ତ ଏ ଭାଟି ବନ୍ଦ କରିଦେବା ଲୋକ ଆଉ ଏଇଟା ପାଉଲ ଦେଖିଲେ ରଖିଦେବେ କି ଭାଇରେ ଭାଇ ତୋ ଆଜ୍ଞା ସେ ପାଉଚି ଯୋଉ ଫଟେଇ ଦେଲେ ପିଢ଼ିରେ ଢୋସ ଢାସ ଚିଜ ଥାଏ ଫୁସ ଫାସ ମାରିଦେଲେ ଆଉ ଆଜ୍ଞା ଭାଇରେ ଭାଇ ତୋ ଆଜ୍ଞା ଏଇ ଯୋଉ ଆମ ଦଇତା ଗାଁରେ ଗ୍ରାମ ମଧ୍ୟରେ ଅଛନ୍ତି ହଁ ଡଚା ଗାଁରେ ମା ଭଉଣୀ ମାନେ ସମସ୍ତେ ବସିଛନ୍ତି ଯେତେ ବି ବଇତି ହଁ ହଁ ଯଦି କଳି ଦୁଦି ପଦ ହନ୍ତ ହଁ ଭଲ ଲାଗନ୍ତା ଏଟା ଗୋଟେ କେହି କରିଛି କି ନା ଗୋଟେ କହାଣୀ ନାହିଁ ନା ଏଇ ଯୋଉ ଦିଶୁଛି ଆଉ ଆମ ଦଇତା ଗାଁରେ ତମ ଡଚା ଗାଁରେ ଗୋଟେ କହାଣୀ ନାହିଁ କେହି କଳିଆନି ଯଦି ଥାନାକୁ ଯାଇଥିବ କହିବି ସେଦିନ ହଁ ଯୋଉଦିନ ଆମେ ଯିବୁ ଯଦି ପଞ୍ଚାୟତ କହିବ ଜାଣିବି ଜାଣି ହଁ ନାଇଁ କି ଆଉ ଶିଖେଇ ଦେବା ହେଲେ ବି ଆଉ